ମୋର ପାୱାର ନାହିଁ। ଲେଖିବାର ଅଧିକାର ଅଛି କି ନା? ଲେଖିପାରିବେ କି ନା? ଅଛି। ଲେଖିପାରିବେ। ᱟᱵᱚ ᱱᱚᱣᱟ ᱵᱟᱸᱫᱽᱜᱟ ᱟᱹᱛᱩ ᱨᱮᱵᱚ ᱥᱮᱴᱮᱨ ᱟᱠᱟᱱᱟ, ᱥᱟᱶᱛᱟ ᱥᱟᱜᱟᱲ ᱭᱩᱴᱩᱵᱽ ᱪᱮᱱᱮᱞ ᱯᱟᱦᱴᱟ ᱥᱮᱱ ᱠᱷᱚᱱᱟᱜ᱾ ᱛᱚᱵᱮ ᱛᱮᱦᱮᱧ ᱵᱟᱸᱫᱽᱜᱟ ᱟᱹᱛᱩ ᱨᱮ ᱱᱚᱰᱮ ᱵᱟᱵᱚᱱ ᱜᱷᱟᱹᱴᱤ ᱥᱚᱵ ᱰᱤᱵᱷᱤᱡᱚᱱ RD department office ᱠᱷᱚᱱᱟᱜ ᱮᱠᱡᱤᱠᱤᱭᱩᱴᱤᱵᱷ ᱤᱧᱡᱤᱱᱤᱭᱟᱨ ᱜᱚᱢᱠᱮ ᱛᱤᱠᱤᱱ ᱠᱤᱱ ᱦᱮᱡ ᱟᱠᱟᱱᱟ RD department ᱠᱷᱚᱱᱟᱜ᱾ ᱛᱚᱵᱮ ᱱᱚᱣᱟ ᱵᱟᱸᱫᱽᱜᱟ ᱟᱹᱛᱩ ᱨᱮ ᱪᱮᱫ ᱚᱥᱩᱵᱤᱫᱷᱟ ᱦᱩᱭ ᱠᱟᱱᱟ ᱟᱨ ᱪᱮᱫ ᱠᱚ ᱞᱟᱹᱜᱤᱫ ᱛᱮ ᱟᱹᱰᱤ ᱡᱳᱨ ᱠᱚ ᱡᱟᱨᱣᱟ ᱟᱠᱟᱱᱟ, ᱱᱚᱣᱟ ᱠᱚ ᱤᱫᱤ ᱠᱟᱛᱮ ᱵᱚᱱ ᱱᱤᱛᱚᱜ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜᱼᱟ ᱪᱮᱫ ᱠᱚ ᱚᱥᱩᱵᱤᱫᱷᱟ ᱠᱟᱱᱟ, ᱪᱮᱫ ᱠᱚ ᱯᱨᱚᱵᱞᱮᱢ ᱟᱠᱟᱱᱟ᱾ RD ᱢᱮᱱ ᱞᱮᱠᱷᱟᱱ ᱫᱚ ᱥᱚᱲᱚᱠ ᱪᱮᱛᱟᱱ ᱨᱮ, ᱦᱚᱨ ᱪᱮᱛᱟᱱ PMGSY ᱥᱚᱲᱚᱠ ᱠᱟᱹᱢᱤ ᱪᱟᱹᱞᱩ ᱟᱠᱟᱱᱟ, ᱚᱱᱟ ᱪᱮᱛᱟᱱ ᱨᱮ ᱪᱮᱫ ᱚᱥᱩᱵᱤᱫᱷᱟ ᱦᱩᱭ ᱠᱟᱱᱟ, ᱚᱱᱟ ᱵᱚᱱ ᱧᱮᱞᱟ᱾ କରିତେ କିଏ କୋଉ ଡିପାର୍ଟମେଣ୍ଟ, ଡିପାର୍ଟମେଣ୍ଟ ତ ଜାଣିଛି, କିନ୍ତୁ କୋଉ ପଦରେ ଆସୁଛନ୍ତି ସେଟା ଆମେ ଜାଣିନୁ, ଟିକେ ଜାଣିଦେବା ସାର୍। ଆପଣଙ୍କୁ ତ ଆମେ ଜାଣିଗଲୁ ସେଦିନ। ତ ଆଉ ଜେଇ ସାର୍ କିଏ ଆସୁଛନ୍ତି? ଆଚ୍ଛା, ତାକୁ ଦେଇନି। ଆଉ ଡିପାର୍ଟମେଣ୍ଟ? ଡିପାର୍ଟମେଣ୍ଟ ଆମର ଇଏ ଜେଇ ଅଛି, ତାପରେ ଜଣେ ଆସିଛି। ଆଚ୍ଛା, ଠିକ୍ ଅଛି ସାର୍, ଆମେ କିଛି ଜାଣିବା ପାଇଁ ଚାହୁଁଛୁ କି ଆକ୍ଚୁଆଲି ଆମର ଯୋଉ କଂକ୍ରିଟ ଉପରେ ଏବେ ଯୋଉ କଂକ୍ରିଟଟା ହେଉଛି, ସେଇଟା ତାର ଥିକନେସଟା ଆଉ ରେସିଓଟା କ'ଣ? 100। 100 କହିଲେ? 100 ମାନେ 4। 100 ଥିକନେସ୍। 4। 4। 100 ମାନେ 4। 4। ତାର ରେସିଓଟା କ'ଣ? ରେସିଓଟା ହେଉଛି 350 କେଜି ପର। ଆମର ଦେଶୀ ଭାଷାରେ। ଦେଶୀ ଭାଷାରେ ମାନେ କେତେରେ କେତେ? ବୁଝା ହଉନି। ଭାଗଟା, ଭାଗଟା। ଏଥିରେ ମିଶେଇ ଟେକ୍ନିକାଲି ତ ଆମେ ଏଥିରେ ମିଶେଇବା କଥା କହିବି ନା କଂକ୍ରିଟ ମିଶେଇବା କଥା କହିବି? ଆମର ଯୋଉ କଂକ୍ରିଟ, ଆମର ଯୋଉ ଏଇଟା ରାସ୍ତା। ରାଜାକ୍ଷର ହେଲେ ଏଥିରେ ଦେବେ 7 ଗୋଡ଼ି, 5 ବାଲି, ତାପରେ ଏଇଟା 300 mm, 7 21 ବ୍ୟାଗ। ମାନେ ଗୋଟେ ଲୋଡରେ ଆସିବ। 21 ବ୍ୟାଗ ସିମେଣ୍ଟ ଲାଗିବ। 21 ବସ୍ତା ସିମେଣ୍ଟ। ଆଚ୍ଛା, ଠିକ୍ ଅଛି। ସେଟା ବି ଆପଣମାନେ ଯଦି କିଏ ରହିବେ, ଛିଡ଼ା ହେଇକି ରହିବେ ଆପଣ ଗାଁ ଲୋକ, ନାଇଁ, ସେ କରନ୍ତୁ। ହଁ, ଏଇଟା ଆଉ ଆଚ୍ଛା, ଠିକ୍ ଅଛି ସାର୍। ଆଉ ଗୋଟେ କମ୍ପ୍ଲେନ୍ କରୁଛନ୍ତି। ଏଇଟା ହେଲା। ଆଉ ଗୋଟେ ଦେଖନ୍ତୁ ସାର୍, ଏଇ ଯୋଉ ଆମର 12 ଫୁଟ ଓସାର ଥିଲା କଂକ୍ରିଟଟା, ତାପରେ ଏବେ ଓସାର ହେଉଛି, ସେଇଟାକୁ ଆମେ କ'ଣ କହୁଛେ? ଆମେ ୱାଇଡିଂ, ୱାଇଡିଂ। ୱାଇଡିଂ, ସେଇଟା ତାର ସିଷ୍ଟମଟା କୁହନ୍ତୁ। ତାର ତଳେ ଥିବ ଯିଏ GST ଥିବ, ମାନେ ମୋରମ। ମୋରମ। ମୋରମ ଥିବ 200 ଥିବ। ହଁ। ଆଉ ଇଏ ଯୋଉ ମେଟାଲ, ହଁ। WBM। WBM। ଏଟା ଥିବ 3 ଇଞ୍ଚ। ଖାଲି ମେଟାଲ ଏକଲା? ହଁ, 3 ଇଞ୍ଚ। 3 ଇଞ୍ଚ ହେଲା ବେଳକୁ ସାର୍ ଗୋଟେ ମେଟାଲ ତ 2 ଇଞ୍ଚ ପଳେଇ ଆସୁଛି। ହଁ, 3 ଇଞ୍ଚ ବା। ମାତ୍ର? ଗୋଟେ ମେଟାଲ 3 ଇଞ୍ଚ, ତାହେଲେ ଆଉ ସେ ଆମେ ଯୋଉ ବୋର୍ଡରେ ଦେଖୁଥିଲୁ, ସେଠି ତ ଡଷ୍ଟ ମିଶିକି ମିକ୍ସ ହେଇକି ପଡିବ। କୋଉଠି? ସେଠି ଆମର ବୋର୍ଡ ପଡିଛି। ଏଠି କଂକ୍ରିଟ ରୋଡ, ଏ ଯୋଉ ପିଚୁ ରୋଡରେ। ଏଟା ଏଠି ତାହେଲେ ଖାଲି ଇଏ ଏକଲା। ହଉ, ଠିକ ଅଛି। ଆପଣ ଯୋଉ କହିଲେ, ଏବେ ଟିକେ ଦେଖିଦେବା। ଏଇଟା ଦେଖିଦିଅନ୍ତୁ, ସେଇ ମାନ ହିସାବରେ କାମ ହଉଛି, ଟିକେ ଦେଖିଦିଅନ୍ତୁ। ଏଟା କୋଉ ଆକାରରେ କରାହେଇଛି, କି ହିସାବରେ ଲଗାହେଇଛି? ସବୁ କୁହନ୍ତୁ, ଏଇଟା ଆପଣଙ୍କ ମାନ ହିସାବରେ କାମ ହେଇଛି କି? ଏଇ ଜିନିଷଟା ଯଦି ନ ହେଇଥାନ୍ତା, କମ୍ପ୍ଲେନ ଗୋଟେ ହେଇନଥାନ୍ତା। ଆଜି କମ୍ପ୍ଲେନ ହେଇଛି କାହିଁକି ନା ସେଇ ଜିନିଷଟା ହେଇଛି। ହେଲା, ତେଣୁ ଏଇଟା ଯୋଉଟା ହେଇଛି ବି ଠିକ ହେଇନି। ଏଇଟା ଟୋଟାଲ ଉତ୍ତରଦାୟୀ, ଏଥିପାଇଁ ଉତ୍ତରଦାୟୀ କିଏ ରହିବ? କିଏ? ଉତ୍ତରଦାୟୀ କିଏ? ଉତ୍ତରଦାୟୀ ତ ଦେଖିଲେ ଏଜେନ୍ସି 100%। କାରଣ ତାକୁ ତ ଡିପାର୍ଟମେଣ୍ଟ ପଠେଇଛି ଏମିତି କାମ କର ବୋଲି। ଏଟା କରିଛି, ଠିକ ଅଛି, ଏଟା ତ ଉତ୍ତରଦାୟୀ। ଯେହେତୁ ଉତ୍ତରଦାୟୀ ଆମର ହେଉଛି କ'ଣ, ତାକୁ ମନିଟରିଂ କରିବୁ, କେମିତି ଦେଖିବୁ, ତା ମାନଟା ନେବୁ। ତେଣୁ ବର୍ତ୍ତମାନ ଏଇଟା ଯାହା ଅଛି, ଏଇଟା ସମ୍ପୂର୍ଣ୍ଣ ରୂପେ ଫୋପଡ଼ା ହେବ। ଫୋପଡ଼ା ହେବ। ଫୋପଡ଼ା ହେବ। ତାପରେ ନୂଆ ଯେଉଁ ସିଷ୍ଟମରେ ଆମର ଅଛି, ନୂଆ ସିଷ୍ଟମ। ଆମେ କମ୍ପ୍ଲେନ ଦେଲୁ, କେବେ ଦେଲୁ କମ୍ପ୍ଲେନ? 3 ତାରିଖ। 3 ତାରିଖ ଦିନ। ଜେଇ ସାର୍ କହିଲେ କାଲି ଯାଉଛି, ପୁଣି ତା ପରଦିନ କହିଲେ କାଲି ଯାଉଛି। ମାନେ 11, ମାନେ 10 ଦିନ ପରେ ଯେତେବେଳେ ଆମେ, ତାପରେ ପାଣ୍ଡିଆନ ଏଠି ଆସିଥିଲେ 11 ତାରିଖ, ସେଠି ଆମେ କମ୍ପ୍ଲେନ ଦେଲୁ। ହେଲେ ସେତିକି ପର୍ଯ୍ୟନ୍ତ ଆପଣ ଶୋଇଥିଲେ। ତାପରେ ଶୁଣି ସାରନ୍ତୁ, ଆପଣ କହିସାରିଲେ। ତାପରେ ଲାଷ୍ଟରେ ବାଧ୍ୟ ହେଇକି ଆମେ ଉପାୟ କଣ? ଅଫିସରୁ ଅଫିସକୁ ଦୌଡ଼ିବା, ସେଇଟା ହିଁ ତ ଆମର ଲାଷ୍ଟ ପିଜିସିଏଲ ଦେଲୁ। ତ ଏତେ ଦିନ ପର୍ଯ୍ୟନ୍ତ ଶୋଇଥିଲେ। ତ ମୁଁ ତ ଭାବୁଛି ଆପଣ ଯେ ଏଇ ଯୋଉ ଆପଣ ସେଦିନ ପୁଣି ଷ୍ଟେଟମେଣ୍ଟ ଦେଇଛନ୍ତି ନା ଆମର କୌଣସି ସେମିତି ବେନିୟମ କାମ ହୁଏ ନାହିଁ, ରାତିରେ ହେଇନି। ରାତିରେ ହେଇନାହିଁ। ଆଚ୍ଛା, ଏଇଟା ରାତିରେ ହେଇନାହିଁ। ତାପରେ ଆପଣ ଏଇ କଥା ବି କହିଥିଲେ, ଟୁରରେ ମୁଁ ଯାଇଛି। ଏଇ ଜିନିଷଟା ଏଟା ଲେଖିକି ଦେଇଛି। ହଁ। ସେଥିରେ ସେ ଗୋଟେ ସାମ୍ବାଦିକ ମୋ ପାଖକୁ ସେ ସାମ୍ବାଦିକ କଥା କୁହନ୍ତୁ, ଏଇ କାମ ବିଷୟରେ କୁହନ୍ତୁ। ସିଏ କହିଛି, କହିଛି ଆମର ତା ନାଁରେ କିଛି ଆଇନଗତ ନିଆଯିବନି? ଆଇନଗତ କାର୍ଯ୍ୟାନୁଷ୍ଠାନ? ଆଇନଗତ କିଛି ନାହିଁ, ଆଇନଗତ କିଛି ନାହିଁ। ଆପଣ କୋଉ ହିସାବରେ କଥାବାର୍ତ୍ତା କରୁଛନ୍ତି? ପେମେଣ୍ଟ କଟିବ, ଆଇନ କିଛି କଟିବନି। ଆପଣ କି ଆପଣ ଆମକୁ ଶିଖଉଛନ୍ତି ନା? ଆଉ କଣ କରିବାକୁ କହୁନାହାନ୍ତି? ବ୍ଲାକଲିଷ୍ଟ କରାଯିବ, ଆଉ ସସ୍ପେଣ୍ଡ କରାଯିବ ଯାଇକି। ଆପଣ ଲେଖିକି ଦେଇପାରିବେ କି ନା? ଲେଖିକି ଦେବେ କି ନାହିଁ? ବ୍ଲାକଲିଷ୍ଟ କେତେବେଳେ କରାଯିବ? କେତେବେଳେ ଆମେ ଜାଣିବା, ସେଟା ଆପଣଙ୍କ ସିଷ୍ଟମ। କିନ୍ତୁ ଆମେ ଚାହୁଁଛୁ ବ୍ଲାକଲିଷ୍ଟ ହେଉ, ଆଉ ଏଇ ଜେଇକୁ ସସ୍ପେଣ୍ଡ କରାଯାଉ। ତାର ପ୍ରେଜେଣ୍ଟରେ କାମ ହେଇଛି ପୁରା। ହଁ। ସେଟା ଆପଣ ନିଜେ ଷ୍ଟେଟମେଣ୍ଟ ଦେଇଛନ୍ତି। ଆପଣ କୁହନ୍ତୁ, କରିପାରିବେ କି ନାହିଁ? କୁହନ୍ତୁ। ଆରେ ଜେଇକି ନା, ନା, କୁହନ୍ତୁ। ଆରେ ମୋର ପାୱାର ନାହିଁ। ମୋର ପାୱାର ନାହିଁ। ଲେଖିବାର ଅଧିକାର ଅଛି କି ନା? ଲେଖିପାରିବେ କି ନାହିଁ? ଅଛି। ଆପଣ ଲେଖିବେ, ଯିବେ। ହଁ, ଲେଖିବେ ଆଉ ଲେଖିକରି ଯିବେ। ଯେହେତୁ ଏଇଟା ପୁରା ନିୟମମାନର କାମ ହେଇଛି। ତେଣୁ ଜେଇକୁ ସସ୍ପେଣ୍ଡ କରାଯାଉ ବା ଅଫିସ, ନା, ନା, ନା। କଲେ ନା, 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 କୁହନ୍ତୁ, କରିପାରିବେ କି ନାହିଁ? ନା, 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 ଶୁଣନ୍ତୁ ସାର୍। ନୂଆ, ଆଉ ଥରେ ନୂଆ 2 ସପ୍ତାହ ହେଲା ଶୋଇଥିଲେ ନା। ଯଦି ଆମେ କମ୍ପ୍ଲେନ ଦେଇ ଇଏ ଟାଉଟର ହେଲା, ଟାଉଟର ହେଲା କିଏ? ଯେଉଁମାନେ ସରକାରୀ କର୍ମଚାରୀ ସେମାନେ ବି ଟାଉଟର, ସେମାନେ ପଇସା ପକେଟ ପଳେଇଲା ବୋଲେ ହଁ, ସବୁ ହେଇଗଲା। ହଁ। ᱟᱯᱮ ᱛᱮᱦᱮᱧ ᱪᱮᱫ ᱠᱷᱟᱹᱛᱤᱨ ᱱᱩᱱᱟᱹᱜ ᱦᱚᱲ ᱯᱮ ᱡᱟᱨᱣᱟ ᱟᱠᱟᱱᱟ ᱟᱨ ᱱᱩᱠᱩ ᱡᱟᱦᱟᱸ ᱮᱠᱡᱤᱠᱤᱭᱩᱴᱤᱵᱷ ᱤᱧᱡᱤᱱᱤᱭᱟᱨ RD office ᱨᱤᱱᱤᱡ ᱩᱱᱤ ᱪᱮᱫ ᱠᱷᱟᱹᱛᱤᱨ ᱯᱮ ᱚᱴᱠᱟᱣ ᱞᱮᱫᱮᱭᱟ? ᱟᱹᱵᱤᱱ ᱞᱟᱹᱭ ᱧᱚᱜ ᱵᱤᱱ ᱥᱮ, ᱟᱹᱵᱤᱱᱟᱜ ᱧᱩᱛᱩᱢ ᱥᱟᱶᱛᱮ ᱟᱹᱵᱤᱱᱟᱜ ᱩᱯᱨᱩᱢ ᱥᱟᱶᱛᱮ ᱞᱟᱹᱭ ᱧᱚᱜ ᱵᱤᱱ ᱥᱮ᱾ ᱦᱮᱸ ᱵᱟᱵᱟ ᱦᱚᱯᱚᱱ, ᱤᱧ ᱦᱚᱸ ᱡᱟᱦᱟᱸ ᱱᱚᱣᱟ ᱨᱮᱱᱟᱜ ᱦᱮᱡ ᱮᱱᱟ ᱞᱮ ᱦᱚᱯᱚᱱ ᱠᱚ, ᱵᱟᱵᱟ ᱠᱚ, ᱡᱚᱛᱚ ᱥᱟᱶᱛᱮ ᱱᱚᱣᱟ ᱡᱤᱱᱤᱥ ᱱᱚᱝᱠᱟ ᱠᱟᱱᱟ, ᱡᱚᱛᱚ ᱠᱚᱛᱮ ᱞᱮ ᱧᱮᱞ ᱠᱮᱜᱼᱟ, ᱢᱟᱱᱮ ᱱᱚᱣᱟ ᱨᱟᱥᱛᱟ ᱨᱮ ᱡᱟᱦᱟᱸ ᱱᱚᱰᱮ ᱢᱤᱫᱴᱟᱝ ᱤᱭᱟᱹ ᱯᱳᱞ ᱞᱮᱠᱟ, ᱪᱷᱩᱴᱤᱭᱟᱹ ᱯᱳᱞ, ᱥᱤᱜᱽᱱᱟᱞ ᱯᱳᱞ ᱞᱮᱠᱟ ᱢᱮᱱᱟᱜᱼᱟ, ᱚᱸᱰᱮ ᱦᱚᱸ ᱵᱟᱭ ᱯᱩᱨᱟᱹᱣ ᱠᱟᱱᱟ᱾ ᱚᱸᱰᱮ ᱡᱟᱯᱟᱱ ᱟᱠᱟᱫᱼᱟ ᱠᱚ, ᱚᱱᱟ ᱡᱟᱯᱟᱱ ᱨᱮ ᱰᱟᱹᱝᱨᱤ ᱢᱮᱨᱚᱢ ᱦᱚᱸ ᱵᱟᱠᱚ ᱨᱟᱠᱟᱵ ᱫᱟᱲᱮᱭᱟᱜ ᱠᱟᱱᱟ᱾ ᱛᱟᱨᱯᱚᱨᱮ ᱚᱸᱰᱮ ᱴᱮᱸᱰᱟᱨ ᱧᱟᱜ ᱠᱟᱜ ᱠᱚ ᱴᱤᱱ, ᱚᱱᱟ ᱴᱤᱱ ᱨᱮᱦᱚᱸ ᱡᱟᱸᱜᱟ ᱦᱚᱸ ᱦᱚᱥᱚᱫᱚᱜ ᱠᱟᱱᱟ᱾ ᱟᱹᱰᱤ ᱚᱥᱩᱵᱤᱫᱷᱟ ᱜᱮ ᱵᱩᱡᱷᱟᱹᱣ ᱮᱱᱟ᱾ ᱟᱪᱪᱷᱟ, ᱟᱹᱵᱤᱱ ᱱᱚᱣᱟ ᱠᱟᱹᱢᱤ ᱪᱮᱛᱟᱱ ᱨᱮ ᱠᱚᱱᱴᱨᱟᱠᱴᱚᱨ ᱨᱮ ᱵᱷᱩᱞ ᱟᱠᱟᱫᱼᱟ ᱪᱮ ᱚᱯᱷᱤᱥ ᱠᱚ, ᱤᱧᱡᱤᱱᱤᱭᱟᱨ ᱠᱚ ᱠᱚ ᱵᱷᱩᱞ ᱟᱠᱟᱫᱼᱟ ᱢᱮᱱᱛᱮ ᱟᱹᱵᱤᱱ ᱵᱤᱱ ᱩᱭᱦᱟᱹᱨᱮᱜᱼᱟ? ᱵᱷᱩᱞ ᱨᱮᱱᱟᱝ ᱢᱟᱛᱨᱟ ᱫᱚ ᱦᱩᱭᱩᱜ ᱠᱟᱱᱟ, ᱡᱟᱦᱟᱸ ᱱᱚᱰᱮ ᱚᱠᱚᱭ ᱱᱚᱰᱮ ᱵᱟᱹᱫᱽ ᱮ ᱥᱤᱭᱳᱜ ᱠᱟᱱᱟ, ᱩᱱᱤ ᱥᱤᱭᱳᱜᱤᱡ ᱢᱟᱲᱟᱝ ᱵᱚ ᱥᱟᱵ ᱞᱮᱜᱮ, ᱛᱟᱨᱯᱚᱨᱮ ᱦᱟᱱᱛᱮ ᱯᱟᱹᱪᱷᱞᱟᱹ ᱫᱚ ᱦᱟᱱᱠᱩ ᱡᱟᱦᱟᱸ ᱜᱮ ᱠᱤᱥᱟᱹᱬ ᱠᱚ ᱥᱮ ᱩᱱᱠᱩ ᱠᱚᱵᱚᱱ ᱥᱟᱵ ᱠᱚᱣᱟ᱾ ᱡᱟᱦᱳ ᱵᱟᱵᱟ ᱦᱚᱲ, ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ ᱥᱟᱶᱛᱟ ᱥᱟᱜᱟᱲ ᱤᱭᱩᱴᱩᱵᱽ ᱪᱮᱱᱮᱞ ᱯᱟᱦᱴᱟ ᱠᱷᱚᱱ᱾ ଠିକାଦାର ସେ ବି ଚାମଚା, ସେ ସରକାରୀ କର୍ମଚାରୀ ଯୋଉମାନେ ଅଛନ୍ତି, ସେମାନେ ଚାମଚା। ଆପଣମାନେ ସବୁ ଆମରି କୋଦାଳ। ᱱᱚᱣᱟ ᱫᱚ ᱦᱩᱭᱩᱜ ᱜᱮᱭᱟ, ᱵᱟᱭ ᱮᱢᱚᱜ ᱠᱷᱟᱱ ᱫᱚ ᱦᱩᱭᱩᱜ ᱜᱮᱭᱟ᱾ ᱦᱳᱭ᱾ ᱪᱟᱵᱟ ᱟᱠᱟᱱ ᱫᱚ, ᱪᱟᱵᱟ᱾ ନହେଲେ ସସ୍ପେନ୍ସ। ତାହେଲେ ଆମ ଜଙ୍ଗଲ ଭିତରେ ଲୋକଙ୍କ କେମିତିକା ଅଛି, ବୋକା ନା ବିଜ୍ଞାନ ବାଲା ଅଛନ୍ତି। ᱢᱟ ᱚᱸᱰᱮ ᱵᱩᱫᱷᱤ ᱞᱟᱹᱭᱟ ᱠᱮᱭᱟ᱾ ସାର୍, ଆପଣଙ୍କ ପରିଚୟ। ଜଗନ୍ନାଥ ବେହେରା, ଏସି, ଆଜି ଏଠି କ'ଣ ପାଇଁ ଆସିଛନ୍ତି? ଆଜି ଗୋଟେ ଗ୍ରିଭେନ୍ସ ପଡ଼ିଥିଲା, ଗ୍ରିଭେନ୍ସରେ ଯାଇଥିଲି, ତାର ତଦନ୍ତ କରିବା ପାଇଁ ଆଜି ଆସିଥିଲି। ନାଇଁ, ଯେଉଁଟା ଦେଖିଲି ସେ କାମରେ ମୋର ତାକୁ ରିଜେକ୍ଟ କରିକି ଆଉ ଥରେ ନୂଆ। କୁହନ୍ତୁ। ମୁଁ ଦୁଃଖୀଶ୍ୟାମ ଟୁଡୁ, ମାଣିକପୁର ପଞ୍ଚାୟତ ଆଉ ଗାଁ ହେଲା ପାଉଁଶିଆ, ପୂର୍ବତନ ସମିତି ସଭ୍ୟ, ମାଣିକପୁର ଗ୍ରାମ ପଞ୍ଚାୟତ। ଆମେ ଯେଉଁ 14 ତାରିଖ ଦିନ PGCILରେ କମ୍ପ୍ଲେନ୍ ନେଇକି ଯାଇଥିଲୁ RD ଡିପାର୍ଟମେଣ୍ଟର କାମ ନେଇକି, ତ ଆଜି ଆମର ଡିପାର୍ଟମେଣ୍ଟରୁ ଆସିଥିଲେ। ଆଉ ଯେଉଁ କମ୍ପ୍ଲେନ୍ ଦିଆହେଇଥିଲା ସେଇଟା ନିହାତି ନିମ୍ନମାନର କାମ ବୋଲି ସେ ବି କହିଲେ। ଏବଂ ତା ଏବେ ଯେଉଁ ନିମ୍ନମାନର କାମ ପାଇଁ ଜେଇ ଏବଂ କଣ୍ଟ୍ରାକ୍ଟର ବିରୋଧ ଯାହା ସମ୍ଭବ ସେ କାର୍ଯ୍ୟାନୁଷ୍ଠାନ ନେବେ ବୋଲି ଆମକୁ ପ୍ରତିଶ୍ରୁତି ଦେଇକି ଗଲେ। କେବେରୁ କାମ ଆରମ୍ଭ ହେବ? ଆଜି ସନ୍ଧ୍ୟା ସୁଦ୍ଧା ଏବେ କାମ ଷ୍ଟାର୍ଟ ହେବ, ନହେଲେ ଯଦି ହେଇପାରିଲା ତାହେଲେ କାଲି ନିହାତି ହେବ ବୋଲି ସେ କହିଲେ। ସେଠି ଆମକୁ ପ୍ରତିଶ୍ରୁତି ଦେଇଛନ୍ତି। ଆଉ ଯଦି ନ ହୁଏ ତାହେଲେ ଆମେ ରାଜରାସ୍ତାକୁ ଓହ୍ଲାଇବା ପାଇଁ ବାଧ୍ୟ ହେବୁ। ନିମ୍ନମାନର କାମ ପାଇଁ ଦାୟୀ କିଏ? ଏଇ ନିମ୍ନମାନର କାମ ପାଇଁ ଏକରେ ତ କଣ୍ଟ୍ରାକ୍ଟର ନିହାତି ଦାୟୀ ଅଛି ଏବଂ ଦ୍ୱିତୀୟତଃ ଯେହେତୁ ଜେଇ ଏହି କାମକୁ ଠିକ୍ ଭାବରେ ତଦାରଖ କରିନାହିଁ, ସେ ଦୁଇ ଜଣ ନିହାତି ଦାୟୀ ଅଟନ୍ତି। କ'ଣ ତାଙ୍କ ବିରୁଦ୍ଧରେ ନିଆଯିବ? ତାଙ୍କ ବିରୋଧରେ ଡିପାର୍ଟମେଣ୍ଟ ଯାହା ତାଙ୍କର ସିଷ୍ଟମ୍ ହିସାବରେ ସେମାନେ କେମିତି କାର୍ଯ୍ୟାନୁଷ୍ଠାନ ନେବେ ସେଟା ତ ଆମେ କହିପାରିବାନି, କିନ୍ତୁ ସେ ଆମକୁ ପ୍ରତିଶ୍ରୁତି ଦେଲେ ନିହାତି କଠୋରରୁ କଠୋର କାର୍ଯ୍ୟାନୁଷ୍ଠାନ ନେବେ। କୁହନ୍ତୁ। କ'ଣ ଆଜି ସବୁ ଆସିଲା, ଆଜି ଡିପାର୍ଟମେଣ୍ଟ କ'ଣ ଦରକାର ଆସିଲା? ରାସ୍ତାରେ ଯେଉଁ ଦୁର୍ନୀତି ହେଇଛି, ତଦାରଖ କଲେ। ବାନ୍ଧଗାର ଯେଉଁ ଗାର୍ଡୱାଲଟା ଅଛି, ଆଜିକାଲି ଭିତରେ ସମାପ୍ତ କରିବେ। ଯଦି ସମାପ୍ତ ନ କରିବେ, ରାଜ୍ୟ ରାସ୍ତାରେ ଓହ୍ଲାଇବା ପାଇଁ। ଯଦି ସମାପ୍ତ ନ କରିବେ, ରାଜ୍ୟ ରାସ୍ତାରେ ଓହ୍ଲାଇବେ। ᱟᱪᱪᱷᱟ ᱜᱚᱢᱠᱮ, ᱟᱹᱵᱤᱱᱟᱜ ᱩᱯᱨᱩᱢ ᱞᱟᱹᱭ ᱵᱤᱱ ᱥᱮ᱾ ᱟᱹᱞᱤᱧ ᱫᱚ ᱢᱟᱨ ᱢᱚᱝᱜᱚᱞ ᱢᱩᱨᱢᱩ, ᱱᱚᱣᱟ ᱟᱹᱛᱩ ᱨᱤᱱᱤᱡ ᱣᱟᱨᱰ ᱢᱮᱢᱵᱟᱨ, ᱥᱟᱶᱛᱮ ᱢᱤᱫᱴᱟᱝ ᱦᱩᱰᱤᱧ ᱫᱷᱟᱨᱟ ᱪᱟᱹᱥᱤ᱾ ᱟᱪᱪᱷᱟ, ᱟᱯᱮ ᱛᱮᱦᱮᱧ ᱪᱮᱫ ᱠᱷᱟᱹᱛᱤᱨ ᱱᱚᱰᱮ ᱩᱱᱤ RD department ᱨᱤᱱᱤᱡ ᱮᱠᱡᱤᱠᱤᱭᱩᱴᱤᱵᱷ ᱤᱧᱡᱤᱱᱤᱭᱟᱨ ᱯᱮ ᱚᱴᱠᱟᱣ ᱞᱮᱫᱮᱭᱟ, ᱟᱡᱟᱜ ᱜᱟᱹᱰᱤ ᱠᱚ ᱛᱟᱭ ᱯᱮ ᱮᱥᱮᱫ ᱞᱮᱫᱼᱟ? ᱪᱮᱫ ᱚᱱᱠᱟᱱᱟᱜ ᱟᱯᱮᱭᱟᱜ ᱯᱨᱚᱵᱞᱮᱢ, ᱩᱱᱟᱹᱜ ᱢᱟᱨᱟᱝ ᱪᱮᱫ ᱚᱱᱠᱟᱱᱟᱜ ᱯᱨᱚᱵᱞᱮᱢ ᱢᱮᱱᱟᱜᱼᱟ? ᱱᱚᱰᱮᱱᱟᱜ ᱯᱨᱚᱵᱞᱮᱢ ᱫᱚ ᱟᱹᱰᱤ ᱢᱟᱨᱟᱝ ᱜᱮᱭᱟ᱾ ᱱᱚᱣᱟ ᱟᱹᱰᱤ ᱥᱮᱫᱟᱭ ᱠᱷᱚᱱ ᱱᱚᱣᱟ ᱨᱟᱥᱛᱟ ᱡᱮᱦᱮᱛᱩ PGCL ᱨᱮ ᱮᱢ ᱠᱤᱝᱵᱟ ᱡᱚᱛᱚ MLA MP ᱴᱷᱮᱱ ᱥᱮᱴᱮᱨ ᱠᱟᱛᱮ ᱨᱮᱦᱚᱸ ᱟᱹᱰᱤ ᱛᱟᱭᱚᱢ ᱛᱮᱠᱚ ᱵᱷᱮᱡᱟ ᱟᱠᱟᱫ᱾ ᱛᱚᱵᱮ ᱠᱚ ᱠᱟᱹᱢᱤ ᱠᱮᱜᱼᱟ, ᱟᱫᱚ ᱟᱹᱰᱤ ᱡᱟᱦᱟᱸ ᱞᱮᱠᱟᱭ ᱠᱟᱹᱢᱤ᱾ ᱱᱮᱜᱼᱮ ᱮᱱᱟᱝ ᱛᱤᱱᱟᱹᱜ ᱜᱟᱱ ᱮᱱᱮ ᱵᱟᱱ ᱫᱟᱜ ᱛᱮ ᱱᱚᱣᱟ ᱯᱟᱥᱴᱟ ᱫᱚ ᱱᱚᱜᱼᱚᱭ ᱡᱟᱦᱟᱸ ᱵᱟᱹᱧ ᱫᱮᱠᱷᱟᱣᱮᱜᱼᱟ, ᱚᱱᱛᱮ ᱫᱚᱭ ᱵᱷᱩᱣᱟᱹᱝ ᱠᱮᱜᱼᱟ᱾ ᱵᱷᱩᱣᱟᱹᱝ ᱠᱮᱫ ᱠᱷᱟᱱᱮ ᱚᱱᱟ ᱠᱷᱟᱹᱛᱤᱨ ᱛᱮ ᱟᱞᱮ PGCL ᱞᱮ ᱪᱟᱞᱟᱣ ᱞᱮᱱᱟ, ᱱᱚᱣᱟ ᱢᱚᱱᱤᱯᱩᱨ ᱡᱤᱯᱤ ᱠᱷᱚᱱ ᱵᱟᱨᱭᱟ ᱯᱮᱭᱟ ᱟᱹᱛᱩ ᱨᱮᱱ ᱠᱚᱲᱟ ᱠᱚ᱾ ᱟᱨ ᱚᱸᱰᱮ RD department executive engineer ᱥᱟᱶ ᱧᱟᱯᱟᱢ ᱠᱟᱛᱮ ᱟᱞᱮ ᱢᱮᱛᱟᱭ ᱠᱟᱱᱟ, ᱟᱹᱰᱤ ᱞᱟᱜᱮ ᱧᱮᱞ ᱟᱹᱜᱩᱭ ᱢᱮ ᱪᱮᱫ ᱞᱮᱠᱟ ᱟᱠᱟᱱᱟ᱾ ᱚᱱᱟ ᱠᱷᱟᱹᱛᱤᱨ ᱛᱮ ᱱᱩᱭ ᱫᱚ ᱯᱟᱞᱮᱱ 4 ᱜᱷᱚᱱᱴᱟ ᱜᱟᱱ ᱫᱚᱞᱮ ᱫᱚᱦᱚ ᱟᱠᱟᱫᱮᱭᱟ ᱱᱚᱰᱮ ᱜᱮ᱾ ᱛᱟᱨᱯᱚᱨᱮ ᱩᱱᱤ ᱠᱟᱛᱷᱟ ᱢᱤᱫᱴᱟᱝ ᱮᱢᱟᱫ ᱛᱮ᱾ ᱟᱪᱪᱷᱟ, ᱩᱱᱤ ᱟᱯᱮ PGCL ᱠᱚᱨᱮ ᱮᱠᱡᱤᱠᱤᱭᱩᱴᱤᱵᱷ ᱤᱧᱡᱤᱱᱤᱭᱟᱨ ᱛᱮᱦᱮᱧ ᱮ ᱦᱮᱡ ᱮᱱᱟ᱾ ᱟᱪᱪᱷᱟ, ᱛᱮᱦᱮᱧ ᱟᱯᱮ ᱮᱠᱡᱤᱠᱤᱭᱩᱴᱤᱵᱷ ᱤᱧᱡᱤᱱᱤᱭᱟᱨ ᱪᱮᱫ ᱠᱟᱛᱷᱟᱭ ᱮᱢᱟᱫ ᱯᱮᱭᱟ ᱟᱯᱮ? ᱟᱞᱮ ᱱᱚᱰᱮ ᱠᱟᱛᱷᱟᱭ ᱮᱢᱟᱫ ᱞᱮᱭᱟ ᱡᱮ ᱱᱚᱣᱟ ᱱᱤᱢᱱᱚ ᱢᱟᱱᱚᱨ ᱠᱟᱹᱢᱤ ᱠᱟᱱ ᱜᱮᱭᱟ᱾ ᱛᱚ ᱱᱩᱭ JE ᱵᱮᱥ ᱴᱷᱤᱠ ᱵᱟᱭ ᱛᱚᱫᱟᱨᱚᱠ ᱟᱠᱟᱫ ᱠᱷᱟᱹᱛᱤᱨ ᱛᱮ ᱱᱩᱭ ᱪᱮᱛᱟᱱ ᱨᱮ ᱟᱡᱟᱜ ᱠᱟᱹᱢᱤ ᱦᱚᱨᱟ ᱡᱟᱦᱟᱸ ᱞᱮᱠᱟ ᱢᱮᱱᱟᱜᱼᱟ, ᱟᱡ ᱪᱮᱛᱟᱱ ᱨᱮ ᱟᱡ ᱯᱟᱱᱤᱥᱢᱮᱱᱴ ᱮᱢᱚᱜ ᱨᱮᱱᱟᱜ ᱮ ᱠᱟᱹᱢᱤᱭᱟ ᱢᱮᱱᱛᱮ ᱟᱡ ᱮ ᱞᱟᱹᱭ ᱦᱚᱴᱚ ᱟᱠᱟᱫᱟ᱾ ᱟᱪᱪᱷᱟ, ᱱᱚᱣᱟ ᱠᱟᱹᱢᱤ ᱫᱚ ᱛᱤᱥ ᱠᱟᱹᱢᱤᱜᱼᱟ ᱢᱮᱱᱛᱮ ᱟᱡ ᱯᱮ ᱠᱟᱛᱷᱟᱭ ᱮᱢᱟᱫ ᱯᱮ? ᱟᱨ ᱱᱚᱣᱟ ᱠᱟᱹᱢᱤ ᱫᱚ ᱛᱮᱦᱮᱧ ᱠᱷᱚᱱ ᱜᱮ, ᱱᱤᱛᱚᱜ ᱠᱷᱚᱱ ᱜᱮ ᱠᱟᱹᱢᱤᱜᱼᱟ ᱢᱮᱱᱛᱮ ᱢᱮᱛᱟᱜ ᱠᱟᱱᱟ᱾ ᱱᱚᱣᱟ ᱵᱟᱝᱜᱟ ᱦᱚᱨ ᱛᱮ᱾ ᱢᱟᱥᱮ ᱱᱚᱣᱟ ᱦᱚᱨ ᱠᱮᱢᱨᱟᱢᱮᱱ ᱫᱮᱠᱷᱟᱣ ᱵᱤᱱ ᱥᱮ ᱱᱚᱣᱟ ᱦᱚᱨ᱾ ᱪᱮᱫ ᱞᱮᱠᱟᱱᱟ? ᱟᱪᱪᱷᱟ, ᱱᱚᱣᱟ ᱦᱚᱨ ᱨᱮ ᱟᱹᱵᱤᱱ ᱱᱚᱣᱟ ᱦᱚᱨ ᱨᱮ ᱯᱟᱨᱚᱢᱚᱜ ᱵᱤᱱ ᱫᱤᱞᱮᱫ ᱜᱮᱭᱟ? ᱟᱹᱰᱤ ᱢᱩᱥᱠᱤᱞ ᱤᱧ ᱵᱩᱡᱷᱟᱹᱣᱟ᱾ ᱮᱸᱰᱮ ᱨᱟᱥᱛᱟ ᱵᱟᱹᱱᱩᱜ ᱟᱹᱱᱤᱡ ᱟᱨ ᱟᱞᱮᱭᱟᱜ᱾ ᱟᱨ ᱮᱴᱟᱜᱟᱜ ᱨᱟᱥᱛᱟ ᱵᱟᱹᱪᱩᱜ? ᱮᱴᱟᱜ ᱨᱟᱥᱛᱟ ᱢᱮᱱᱟᱜᱼᱟ, ᱟᱹᱰᱤ ᱜᱟᱱ ᱟᱹᱪᱩᱨ ᱦᱩᱭᱩᱜ ᱠᱟᱱᱟ᱾ ᱟᱪᱪᱷᱟ, ᱟᱯᱮ ᱱᱚᱣᱟ ᱤᱫᱤ ᱠᱟᱛᱮ ᱯᱮ ᱠᱚᱢᱯᱞᱮᱱ ᱵᱟᱲᱟᱭᱮᱫᱼᱟ ᱪᱮ ᱵᱟᱝ? ᱦᱚᱸ, ᱟᱹᱰᱤ ᱡᱳᱨ ᱪᱟᱹᱞᱩ ᱟᱠᱟᱱᱟ ᱚᱱᱟ ᱠᱚᱢᱯᱞᱮᱱ ᱫᱚ᱾ ᱠᱚᱢᱯᱞᱮᱱ ᱪᱟᱹᱞᱩ ᱟᱠᱟᱱ ᱜᱮᱭᱟ? ᱪᱟᱹᱞᱩ ᱟᱠᱟᱱᱟ᱾ ᱢᱮᱱᱠᱷᱟᱱ ᱫᱤᱠᱩ ᱠᱚ ᱪᱮᱫ ᱠᱚ ᱞᱟᱹᱭᱮᱫᱼᱟ? ᱫᱤᱠᱩ ᱠᱚᱣᱟᱜ ᱠᱟᱛᱷᱟ ᱢᱟ ᱚᱱᱠᱟ ᱵᱟᱹᱧ ᱮᱴᱮᱨ ᱟᱠᱟᱫ ᱤᱧ ᱢᱟ, ᱡᱟᱭᱦᱳᱠ ᱠᱚᱢᱯᱞᱮᱱ ᱪᱟᱹᱞᱩ ᱟᱠᱟᱱᱟ ᱢᱮᱱᱛᱮᱧ ᱵᱟᱲᱟᱭ ᱟᱠᱟᱫᱼᱟ᱾ ᱦᱮᱸ ᱥᱮ, ᱤᱧ ᱦᱚᱸ ᱠᱟᱹᱢᱤ ᱦᱚᱲ ᱠᱟᱹᱱᱟᱹᱧ ᱛᱚ᱾ ᱡᱟᱭᱦᱳᱠ, ᱛᱚᱵᱮ ᱟᱹᱰᱤ ᱠᱚᱥᱴᱚ ᱨᱮ ᱢᱮᱱᱟᱜ ᱯᱮᱭᱟ᱾ ᱟᱫᱚ ᱟᱹᱰᱤ ᱡᱳᱨ ᱠᱚᱥᱴᱚ ᱵᱚᱭᱦᱟ᱾ ᱱᱚᱰᱮ ᱪᱟᱞᱟᱜ ᱥᱚᱢᱚᱭ ᱫᱚ ᱠᱟᱹᱡ ᱵᱮᱥ ᱫᱷᱟᱨᱟ ᱛᱮ ᱯᱟᱨᱚᱢᱚᱜ ᱵᱤᱱ, ᱦᱳᱭ, ᱵᱟᱝᱠᱷᱟᱱ ᱵᱤᱱ ᱵᱷᱤᱸᱫᱟᱹᱲ ᱮᱢᱟᱱᱚᱜᱼᱟ, ᱦᱳᱭ᱾ ᱢᱟᱥᱮ ᱠᱮᱢᱨᱟ ᱵᱮᱱ, ᱱᱩᱭ ᱚᱠᱟ ᱞᱮᱠᱟᱛᱮ ᱯᱟᱨᱚᱢᱚᱜ ᱠᱟᱱᱟᱭ, ᱫᱮᱠᱷᱟᱣ ᱧᱚᱜ ᱵᱤᱱ᱾ ᱠᱚ ᱮᱢ ᱧᱚᱜᱚᱜ ᱠᱟᱱ ᱜᱮᱭᱟ᱾ ᱦᱳᱭ, ᱢᱟᱥᱮ ᱫᱮᱠᱷᱟᱣ ᱧᱚᱜ ᱵᱤᱱ, ᱱᱩᱭ ᱚᱠᱟ ᱞᱮᱠᱟᱛᱮ ᱯᱟᱨᱚᱢᱚᱜ ᱠᱟᱱᱟ, ᱛᱤᱱᱟᱹᱜ ᱠᱚᱥᱴᱚ ᱛᱮ ᱥᱮ ᱛᱤᱱᱟᱹᱜ ᱟᱞᱜᱟ ᱛᱮ᱾ ᱮᱠᱞᱟ ᱛᱮ ᱵᱟᱹᱠᱤᱱ ᱯᱟᱨᱚᱢ ᱫᱟᱲᱮᱭᱟᱜ ᱠᱟᱱᱟ ᱱᱩᱠᱤᱱ ᱱᱟᱦᱟᱜ, ᱢᱚᱴᱚᱨ ᱥᱟᱭᱠᱮᱞ ᱟᱨ ᱢᱤᱫ ᱦᱚᱲ ᱱᱚᱰᱮ ᱴᱷᱮᱞᱟᱣ ᱦᱩᱭᱩᱜ ᱠᱟᱱᱟ᱾ ᱟᱨ ᱱᱚᱣᱟ ᱡᱟᱭᱜᱟ ᱨᱮ ᱱᱩᱱᱟᱹᱝ ᱯᱨᱚᱵᱞᱮᱢ ᱦᱩᱭ ᱟᱠᱟᱱ ᱨᱮᱦᱚᱸ, ᱱᱚᱰᱮ 3/8/2023 ᱨᱮ RD office ᱨᱮ ᱠᱚᱢᱯᱞᱮᱱ ᱮᱢ ᱞᱮᱱᱟ, ᱚᱱᱟ ᱥᱚᱛᱛᱮ ᱵᱤ ᱵᱟᱠᱚ ᱟᱸᱡᱚᱢ ᱞᱮᱜᱼᱟ᱾ ᱡᱚᱱᱚᱥᱩᱱᱟᱬᱤ VK Pandian ᱜᱚᱢᱠᱮ ᱛᱤᱠᱤᱱ ᱡᱟᱦᱟᱸ ᱠᱤᱱ ᱦᱮᱡ ᱞᱮᱱᱟ, ᱩᱱ ᱥᱚᱢᱚᱭ ᱦᱚᱸ ᱠᱚᱢᱯᱞᱮᱱ ᱦᱮᱡ ᱞᱮᱱᱟ, ᱮᱢ ᱞᱮᱱᱟ, ᱟᱨ ᱩᱱ ᱥᱚᱢᱚᱭ ᱦᱚᱸ ᱵᱟᱠᱚ ᱟᱸᱡᱚᱢ ᱞᱮᱜᱼᱟ᱾ ᱚᱱᱟ ᱯᱚᱨᱮ PGCL ᱦᱩᱭᱱᱟ, ᱚᱱᱟ ᱯᱚᱨᱮ ᱡᱟᱭ ᱠᱚᱨᱮ ᱛᱮᱦᱮᱧ ᱮᱠᱡᱤᱠᱤᱭᱩᱴᱤᱵᱷ RD office ᱠᱷᱚᱱ ᱮᱠᱡᱤᱠᱤᱭᱩᱴᱤᱵᱷ ᱤᱧᱡᱤᱱᱤᱭᱟᱨ ᱦᱮᱡ ᱠᱟᱛᱮ ᱛᱮᱦᱮᱧ ᱚᱴᱠᱟᱣ ᱞᱮᱫᱮᱭᱟ ᱠᱚ ᱱᱚᱰᱮ ᱵᱟᱸᱫᱽᱜᱟ ᱟᱹᱛᱩ ᱨᱮ, ᱡᱟᱦᱟᱸ ᱢᱟᱹᱱᱤᱠᱯᱩᱨ ᱯᱚᱧᱪᱟᱭᱮᱛ ᱨᱮᱱ ᱡᱚᱛᱚ ᱦᱚᱲ ᱢᱮᱥᱟ ᱠᱟᱛᱮ ᱠᱚ ᱚᱴᱠᱟᱣ ᱞᱮᱫᱟ᱾ 4 ᱜᱷᱚᱱᱴᱟ ᱩᱱᱤ ᱠᱟᱛᱷᱟᱭ ᱮᱢ ᱟᱠᱟᱫ ᱡᱮ ᱵᱟᱝᱟ ᱛᱮᱦᱮᱧ ᱥᱩᱫᱷᱟ ᱠᱟᱹᱢᱤ ᱮᱛᱚᱦᱚᱵᱚᱜᱼᱟ ᱟᱨ 24 ᱜᱷᱚᱱᱴᱟ ᱵᱷᱤᱛᱤᱨ ᱨᱮ ᱠᱟᱹᱢᱤ ᱢᱩᱪᱟᱹᱫᱚᱜᱼᱟ ᱢᱮᱱᱛᱮ ᱠᱟᱛᱷᱟ᱾ ᱟᱢ ᱜᱮ ᱢᱟᱨᱟᱝ ᱵᱩᱨᱩ᱾